ትሪሞ ቅሩብ ነገኩም ቴሌቪዝዮን ኤርትራ ታበለ ለኩም ሓይሳም ወሓይሳት መጣበላትና። ሰላም ዓለይኩም። ንንነት ሌና እግል ዮም ምስ የድሎ ኢላ ኣክባር ንቀድምልኩም። ኣክባር ለቀሪቡልኩም መሐመድ ጅመ መሐመድ ኣማራና ካሰልፍ ላዕባይ ርእሱ። ዒድ ረስሚ ዮቤል ቅዱስ ስምቡረት ክድመት ወጥና ምድሓራት ኣንፋር ሰላም ተወከላይት ደብረት ክድመት ወጥና ዮም ገባ። መጣሳት መከል ሰድሪ ቅዋት ድፋዕ ኤርትራ ሳዋላ ሸርሕ ስወር ረስሚ በዓላት ተገባ ምድሪ ምድሪ ግንዳዕ ምስል ስካን ኣርባዕ ዳር ደባይ መደረ ሰሓብካ። ርኢስ ዶናልድ ትራምፕ ዲብ ብድዓት ቻይና ናይ 10 ሚእታዊት ወሱግ ጀማርክ ቀረራ። ኣሜሪካ ቀደም 30 ሰነት ምስ ሩስያ መነወድየት እትፋቅየት ከም ሰላም ሰሓባት ተመረት። ቅብለት ኮርያ ዲብ ሳምን እግሪ ሳልሲ ኢናታ ናይ መሳፈት ሓፂር ጀበ ሚሳይል ወድየት። ቀደም ኣክባርና እታ ሓይሳም ወሓይሳት መጣብላትና ሓብረ ህሌት ግና። ዓደት መድሓራት 10 ኮርስ መርከዝ ተኣሂል ምህነት ሳዋ ፈጅር ኣሰቦሕ ሰዓት 6:30 ሙባሽር እግል ትቀደምኩም ሰልትን ሓብር። ዒድ ረስሚ ዮቤል ፍዲ ስምቡረት ክድመት ወጠን ወመድሓራት ኣንፋር 32ይት ደውረት ክድመት ወጠን ረኢስ ኢሳያስ ኣፈወርቂ፣ ውዘራ ወቁላ መስኡሊን ጀብሀት ሸዕብየት እግል ዲሞቅራጥየት ወዓዳለት ዋልዴን ወዕዙመት ለቀት እግሎም ጋሻ እንዳሓድረው ሳዋ ሕርያን ዕጉል እግል ደማን ሙስተቅበል እባ ትብል ስቅራት ዮም 2 ኦጎስቲ እብነ ያረስ ሰርገላ። ረኢስ ልጅነት ዒድ ዮቤል ፍዲ ኮሎኔል እዝራ ወልደ ገብርኤል ዲባ ኣስመዓያ ከሊመት ሽከረት ወፋኢደት በርናምጅ ክድመት ወጠን ጀላብ ሕሽመት ወዓማር ወጠን መዳላዩ ለአከዳ ናይ ሕበር ተፍኪር ለቡ መዋጥን ኣዳለዮትኩም ሰልቱም ምቸማ ኤርትርያ እግል ፈዓልየት ናይ ኢሉ በርናምጅ ለአርአያ መሻረከቴ ልሳነና ክም ይዓላ እንዳሓበራ ዲብ ብሓልፈ 15 ሰነት እምበል ሕላለ ለከድመው ቅያደት ሀየት አርካን ወሙደረቢን እተ ክምስሌሞ መጥወር መዓስከር እንደባጥረው ሰዳይት ለቀደመው ሰብ ሽርከት ሐመዳ። ልዒድ በቃዓት ናይ ላሳዋድ የሄራር 15 ሰነት ለአፍሬቶም ሸባባት ዲብ ኩሉ መጃላት መዳፍዓት ወአዕማር ረባ ለአክድ ቅዋት ምድር፣ ባሕር፣ ጀው፣ ፖሊስ፣ አምን እተ ክምስሌማ ቅዋት ፍንቱ ወአንፋር ክድመት ወጠን ለወክል እብነ ሕሽመት ሰላም ለተለ ዕፈ ጣይራት፣ ሄሊኮፕተራት፣ ደባባት፣ መካይን ድርዓት፣ ጅላብ፣ ረሻሻት ወአስልሐት ክቡድ ጋምል ዓላ። ቃይድ መርከዝ ተድሪብ ክድመት ወጠን ኮሎኔል ደበሳይ ግዴ በቀደመዩ ተቅሪር 32ይት ደውረት ክድመት ወጠን ለድሐረው ክምሰል ኩሎም ደውራት መደት ሰነት ለነሰኡ ናይ ሲያሰት፣ ዐስከርየት፣ አካዳሚ፣ ተዕሊም እብ ዋጅብ እንደ ከስበው፣ እብ ዐቅል ወገሮብ እንደ ደቀበው፣ እብ አክላቅያት እንደ ትበነው፣ እግል ልክሰቡ በወጅብ ሰዋልፍ ወቀየም ሙጅተማዕ እንደ ትበነው ለድሐረው ክምሰለለው እንደ ሸርሐ፣ ዲብ ተንሺን ዲብ በሐልፋ 31 ደውረት ለዐላ ረቀም ቅያሲ ክምሰል ሐልፈው እንደ ሐበራ፣ አንሳት ለአርአያሁ ፍድብ ሐመዳ። ሳወ መሃም ወጠን እግል ልትዓወት እምበል አትካራም ዲብ 32 ደውረት ዝያድ 10 ሚልዮን ሸባብ እንደትከበተት ክምሰል ደረበት ለሐበረ ኮሎኔል ደበሳይ፣ እብ ሽቅል ወግድለ እንደ ጋባህና ለትበገስን እግሉ ሀደፍ ሕቁቃ ምን ሌነ ዲብ ልብል ሸርሐዩ። ዒድ ረስሚ ዮቤል ፍዲ ስምቡረት ክድመት ወጠን ወመድሐራ 32ይት ደውረት ክድመት ወጠን ዶሮ መሻረከት ሳዋ ዲብ በራምጃት ክድመት ወጠን ወብንየት ወጠንየት ተፍኪር ሕበር ውሕደት በራምጃት መዳፍዓት ወዐማር እበ ሸርሕ ናይ ዓዳት ወፈን በራምጃት ጋምል ዐላ። እደንጎባ ዲብ በግአ ለትፈናተ ጅግረ እብ ደረጀት ውሕዳት ወአፍራድ ለተዓወተው ጀዋኢዝ ሐቆላ ተህየበው አንፋር 32ይት ደውረት ክድመት ወጠን ቀሰም ከረው። ረኢስ ኢሳያስ አፈወርቂ ዲብ አስመዐ ከሊመት እግል ኩሎም ዲብ በሐልፈ ረብዖ ዘበን እብ ፈራሰት ለአስተሸደው እብ መሰል ሰኔት ላታ ካድም ምሕርበት ዲብ ዐማር ለለአሸንን ዶር ለቀደመው ሽክር ወእግል አንፋር 32ይት ደውረት ክድመት ወጠን ምን 10ይ ኮርስ መርከዝ ተአሂል ምህነት ሳዋ ለትደሐሮ አሰናይኩም ሐቆለ ቤላ። እለ መናሰበት ቃልየት ዲብ አንበት መደት ሐዳስ ትትዓየድ ሰበት ህሌት ናይ ርብዖ ዘበን ተጃርብ ሽሙይ እንደ ጌማምና እግል ዝያድ መዳፍዓት ክድመት ወጠን እግል ንሄርር መህሮትና ልእንሰድድ ድያ ክምሰልታ እንደ ሐበራ ፈጅርማ ክመ ዲብ ማሌ ዐውቴ ናይና ትቤላ። ክም ክፋል ናይለ መደት 3 ዓመት ለለአተላሌ ዒድ ለትፈናተ መጃላት 2 ሰነት ለአደርሰው ደረሰ 10ይት ደውረት መርከዝ ተአሂል ምህነት ሳዋ ፈጅር ሰንበት ንኢሽ 3 ኦጎስቲ እግል ልድሐሮ ቱ። እብ መናሰበት ኢዮቤል ፍዲ መትአሳስ ሳዋ ወእስትንቡረት ክድመት ወጠን ሄራር መርከዝ ብነ ሸባባት ዲብ መደት ግድላ እብ ዓመት መትአሳስ መርከዝ ተድሪብ ቅዋት ድፋዕ ኤረትርያ ሳዋ ህዬ እብ ፍንቱይ ለሸሬሕ ስወር፣ ረስም ወአላት ለከምክም ዕፌ ዮም 2 ኦጎስቲ እብ ርኢስ ኢሳያስ አፈወርቂ ትከሰተ። ለዕፌ ስወር ሽከረት መትአሳስ መርከዝ ተድሪብ ዐስከሪ ስላስየት ዐቦት ሳዋ፣ ዲብ ሳዋ ለልትሀየብ ተእሂላት፣ ዲብ ተእሂል ለነፍዕ አላት፣ እብ ሳዋ ለሐልፈው ሸባብ ወዶሮም ዲብ ለትፈናተ መጃላት አስማይ ወስወር ዲብ ሕሽመት ስያደት ወአስተሸደው ዋርሳይ ወሸዐብ ወአጀኒቱ አስክ ሳዋ ዲብ ሳሬሕ ዲብ ሳዋ እንደ ጌሳ ዲብ ለአትናይቶም ለወድዮ ወራታት ወብዕድ ለከምክም ቱ። እምበል እሊ፣ ታሪክ ዋርሳይ ለሸሬሕ ስወር፣ ዕፌ አልቃም ወዲብ አፍገሮቱ ለገብእ ጅህድ እተ ከምስሌመ እግል እትሳል ወሐብሬ ለነፍዕ አላት እግል ዕፌ ቅዱም ህላ። መናሰበት መትአሳስ ሳዋ ወእስትንቡረት ክድመት ወጠን ለዳላ ዋርሳይ ወመዳፍዐት ለርእሱ አክትበት ቅሰስ ዮም 2 ኦጎስቲ ሐቆ ድህር ዲብ ሳዋ ደሐራ። ዲብ ካልአይት ግድለ አድመኖት ስያደት ወጠን ዝክርያት ጂል ዋርሳይ ለረከዘው ክልኦት ክታብ ምን ሰነት 1994 እስክ ሰነት 2019 ለዐለ አሕዳስ ለልሓኩ ቶም። ዋርሳይ ዲብ 577 መዳፍዐት ሄኒ ዲብ 643 ሰፍሐት 37 ቀሰት ለከምክም ቱ። እተ ትቀደመ ተቅይም ለአክትበት ዲብ ወሰቆት ወአውረሶት ናይለ አስክ ለልኢተሓከ ታሪክ ኤረትርያ መበገስ እግል ልግባእ ክምሰል ቀድርመ ተሐበረ። ሙዲር ምዴርየት ግንዳዕ አሰይድ ዑመር ያሕያ ምስል ስካን አርበዕ እዳራት ደዋይሕ ወደረሰ ዲበ ወደዩ ህድግ ዲብ ሄራር ፈዓልየት በራምጅ ዐማር ወአደቀቦቱ መሻረከት መዓያ ሀድጋ። ዲበ ህድግ ዲብ መትመዳድ ወወዝዖት መአሰሳት ከደማት እጅትማዕየት ወተሐድያቱ፣ አህምየት ሲያሐት ግንዳዕ ወመአሰሳት ሃይበት ከደማት እግል ሊደያሁ ለወጅብ ጅህድ፣ ሕፍዘት ቀተሪ ወመስላሕ ነዳፈት ድዋር ወመዳፍዐት ሕማማት ዲበ ልብል ወብዕድ አርእስ ህድግ ፋይሕ ወዳ። ሰይድ ዑመር ዲብ ሀበዩ ሸሬሕ፣ ሕማም ጥጋዕ እብ ዓመት እብ ማይ ለመጽእ ሕማማት እብ ፍንቱይ እግል ልትራቀብ፣ እብ ሸዐብ ለትነስአ መባደራት እንደ ሐመዳ፣ እብ ሰብ መቅደረት ዓፍየት ለገብእ አትፋዝዖት እግል አተላሌ፣ ምሽርከት ፊራር ዐማር ደረሰ አትናያት እግል ልግበእ እግሎም ፋና። ምሽርከት ዲብ ሀበው ረአይ፣ መዲነት ግንዳዕ ዲብ ባካት ቀተሪ ሰበት ህሌት፣ ዲብ ሸዐብ ለልትወዛዕ ጋዝ እግል ሊዚድ፣ እግል ንዋይ ለገብእ ቀተሪ እግል ልትፈንቴ እግሎም፣ ዲብ አብያት ሰከን ወመአሰሳት ለገብእ ሸትል እበ ትወቀለት እግል አተላሌ ለልብል አራእ ቀደመው። ዲብ ምዴርየት ዐዲ ቀይሕ ለሸቁ ሸቃለ መአሰሳት ሕኩመት እግል ሰዳይት ዓኢላት ሹሀዳ እበ ነስአወ መባደረት 46,000 ናቅፋ ሰዳይት ሀበው። ዲብ ቃዐት መዲነት ዐዲ ቀይሕ ዲብ በገአት ዓደት መስኡል ከደማት እጅትማዕየት ናይለ ምዴርየት አሰይድ አሰፋው ትርካይ ዲበ አስምዐ ከሊመት፣ ለፋግረ ማል ዲብ ኩለን እዳራት ደዋይሕ እግል ለሀለ ዓኢላት ሹሀዳ ክምሰል ተሀየበ ሸርሐ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ለሰዳይት አተላላይ ናይላ እብ ሸዐብ ገብእ ለጸንሐ ሰዳይት ወመዓወነት ክምሰልቱ እንደ ሐበራ፣ መአሰሳት ብዕድመ ክእነ ለመስል መባደረት እግል ልንስአ ትላካ። እት ከረን አፍዐበት እባ ዘልመት እንዴ ከርበት ዲብ ሐረከት ግምጭት ለዐለት ስጋደት ፈለግ ቀጣይር እብ መዓወነት ሸዐብ ወአንፋር ቅዋት ድፋዕ ሰኔት። ዲብ ሽቅል ክምሰል አምዕላይ ሐድ 150 ሐር አዳም ዲብ ልትፈረር፣ ሰለስ አምዕል እባ ሰርገለ ሽቅል ድፉን ለዐለ ቢንቶታት እንዴ ተሐፈረ አሽርዓት ገብእ ቱ ዲብ ሀለ ሕፈር ለዐለ ገበይ መሄ ጸፍሐት። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ እግል ኤሬና ዲብ ሀበየ ሐብሬ፣ ለክል ሰነት እብ ኬዋ ለገብእ አሳናይ ናይ ዶሉ ድኢኮን ሐል ዳይም ሰበት ኢኮን፣ ለከስሰ ጀሀት ሰዳይት ማሽነሪ እግል ቲዴ እግሎም አትፋቀዳ። እተ ሽቁል ለሻረከው አንፋር ቅዋት ድፋዕ እብ ጀሀቶም፣ ለከጥ አርበዕ ምዴርየት እግለን ክድመት ለለህይብ ሰበት ቱ፣ ምህም ክምሰልቱ እንደ ሸርሐው፣ ሐል ዳይም አስክ ረክብ ሒለቶም ክምሰል ኢጠምዖ ምኑ ሐብረው። ስጋደት ፈለግ ቀጣይር ምን አፍዐበት ሸንከት ከረን 30 ኪሎ ሜትር ራይመት ተ። ሓይሳም ወሓይሳት መጠበለትና ለእግሉ ንታበዕ ለዐልኩም አክባር ዐድ ቱ፣ ሐቆለ ሐጫር መትዓደይት አክባር ካርጅ መታብዐትኩም እንሴ። ረኢስ ዶናልድ ትራምፕ ዲብ ዝያድ 300 ቢልዮን ዶላር ለዐውሎ ብዳዐት ቻይና ናይ 10 ምእታይት ወሱክ ጀማርክ ሐዲስ እግል ልቀርር ክምሰልቱ ዲብ ዮም 1 ኦጎስት አተመረ። ረኢስ ትራምፕ እሊ ሸርሕ ለሀላ፣ ክልኤ ለደውለት ባጥር ለጸንሐ ህድግ ትጃረት ክምሰል አንበተየ ወአተላላዩ ዲበ መጽእ ወሬሕ ሰብተምበር ዲብ ዋሽንግቶን እግል ሊደያሁ ክምሰል አተፈቀየ ዲበ ልትሸረሕ ዲብ ለሀለ ወክድ ቱ። እብሊ ስታት ረኢስ ትራምፕ ዲብ ሄራር ለህድግ ኢደ እግል ሊደ ክምሰል ቀድር ምን አዜ ሕቡር ህለ። ረኢስ ዶናልድ ትራምፕ ለሐዲስ ጀማርክ ተረብ ዲብ መአንባት ወሬሕ ሰብተምበር ዲብ ፍዕል እግል ልውዓል ክምሰልቱመ አተመረ። ቻይና እብ ጃታ ዲብ ተረብ ብዳዐት አሜሪካ ምስሉ ለገይሽ ጀማርክ እግል ትቀርር ክምሰልቱመ ሐዘረት። ዲብ ዮም 30 ወ31 ዩልዮ ዲብ መዲነት ሻንጋይ ለሀድጎ ወካይል ትጃረት አሜሪካ ወቻይና ለመጽእ ወሬሕመ ዲብ መዲነት ዋሽንግቶን 13 ህድግ እግል ሊደው ክምሰል ዋፈቀው ልትፈቀድ። እዳረት ረኢስ ትራምፕ ቀደም እላ ዲብ ዝያድ 200 ቢልዮን ዶላር ለዐውሎ ብዳዐት ቻይና ናይ 25 ምእታይት ወሱክ ጀማርክ ክምሰል ወዴት ቻይናመ ምስሉ ለትገይስ ምስዳር ክምሰል ነስአት ተቃሪር ለአክዶ። አሜሪካ አፍረዮት ናይ ምግባይ መሳፈት ሚሳይል እበ ከስስ ቀደም 30 ሰነት ምስል ሩስያ ምነ ወዴቱ እትፋቅየት ክምሰል አንሰሐበት ዮም 2 ኦጎስት አተመረት። ሩስያ ለእትፋቅየት ተከይድ ክምሰል ህሌት ተሐመ ለጸንሐት አሜሪካ ስያደታ እግል ተአክድ እለ ምስዳር ክምሰል ነስአት ሻርሐት ህሌት። ካትብ ሕስር ካርጅየት አሜሪካ ማይክ ፖምፒዮ ሩስያ እበ እትፋቅየት እግል ኢልፍሬ ለመንዐ አስልሐት ማልከት ክምሰል ህሌት እንዴ አትዐገባ፣ ዐዱመ እሊ ለመስል አስልሐት ናይ ጠውሮት ወራታት እግል ቲዴ ክምሰልቱ ሐበራ። እብ ኪደትለ እትፋቅየት አሜሪካ ተሐመ ለጸንሐት ሩስያ፣ እትፋቅየት ቀደም ገሌ አውርሐት ክምሰል ደመረተ ተቃሪር ለፍህሞ። እብሊ ክልኤ ለደውለት እበ ጅግረ ጠወሮት አስልሐት ጠውር እግል ልእተየ ክምሰል ቀድረ መሐልሊን ዐስከርየት ለሐብሮ። ሰነት 1987 ዲብ መደት ሜርሒት ሮናልድ ሬገን ወሚካኤል ጎርባቾቭ ለአትፈረመት እትፋቅየት፣ ክልኤ ለደውለት ምን 500 እስክ 5500 ኪሎ ሜትር ለልትሞጣዕ ሚሳይል እግል ኢለጠውራ ለመኔዕ ቱ። አሜሪካ ወሩስያ እብ ቅድየት ሶርያ፣ ዩክሬን ወብዕድ ናይ ሲያሰት ወጆግራፍየት ቅድያት ዲብ አከይ መቅርሕ ክምሰል ሀለያመ ልትአመር። ቅብለት ኮርያ ዲብ ቀበት ሳምን እግል ሳልስ ኢነታ ናይ መሳፈት ሐጪር ጀርቤ ሚሳይል ክምሰል ወዴት ግብለት ኮርያ ሐበረት። ለዮም 2 ኦጎስት ለገብአ ጀርቤ ዲብ ግንራሪብ ምፍጋር ጸሓይ ማይ ቅብለት ኮርያ ክምሰል ገብአት ሰብ ሰልጠት ግብለት ኮርያ ሸርሐው ዐለው። ምናተ እብ ሰበትለ ሳልሰይት ጀርቤ እብ ጀህት ቅብለት ኮርያ ለፈግረ ሸርሕ ይህላ። ለዐድ ዲብ ዮም 25 ወ31 ዩልዮ ለወዴቱ ጀርቤታት አሜሪካ ወግብለት ኮርያ እግል ሊደያሁ አማት ለህላ ተድሪብ ዐስከሪ እግል ትትቃወም እንዴ ሐዜት ክምሰልቱመ ህዬ ሕብርት ህሌት። ሓይሳም ወሓይሳት መጠበለትና እግል ዮም ምሴት ዱሉይ ለዐለ አክባር ዲለ ታመ። ሰላመት ንትርኤ።